गुड मॉर्निंग नमस्कार मु केपी करूछु वेलकम ब्रेकफास्ट ओडिसा को फ्रेश फ्रेश मॉर्निंग रे गुड कहूँ वेरी गुड मॉर्निंग सोमवार रो सकाळ रे आपण अपेक्षा करिथंती आज केउ साहित्यिक आम सहित अछंती जदि आपण माने न्यूज़ 7 टेलीविजन देखुछंती बा न्यूज़ 7 रो फेसबुक पेज बा मो फेसबुक पेज को फॉलो करूछंती तले डेफिनेटली जानि जाइथिबे आज रो अतिथि किए अछंती आम सहित भद्रक पाळुआ लडू जेतिकी फेमस निश्चित भाव रे तांकर लेखा तांकर साहित्य चर्चा सेतिकी फेमस एकाधारा रे जने शिक्षयित्री शिक्षकता करने सह साहित्य साधना करिसेंती एवं साहित्य को भल पाइछंती निज साहित्य को भल पाइबा सहित अन्य साहित्यिक मानकु मध्य से भल पाइछंती सेतिपई संपादनार दायित्व मध्य नैछंती गोधुली नामक एक पत्रिका जहाँकि प्रत्येक वर्ष आसी थाए एवं ताकू आपण माने पाठकीय आदृति मध्य दैछंती तेबे लेखा लेखी करबा और संपादन करबा भितरे केते तफात अछि और केते कष्टकर काम निजे तो जहाँ लिखिबे किंतु अन्य मानक लेखा को तर्जमा करबा एटा ठीक एटा भूल एटा एमती हवा कथा एटा सहज निश्चित भाव रे नुहे आउ बेले बेले बहुत कथा मध्य सुनिबा को पड़े जदि कहा कविता बा गल्प को काटी दिया जाए तो से टिके आक्रोश रखंती ये सब प्रश्नर उत्तर जानिबा शिक्षकता जीवन कथा जानिबा एवं तांको व्यक्तिगत जीवन कथा मध्य जानिबा आसंतु स्वागत करिबा आज आम सहित अछंती जड़े रिटायर्ड शिक्षयित्री कवयित्री और संपादिका विमला सिंह महोदय नमस्कार मैडम नमस्कार केमती अछंती भलो अछि बहुत खुशी रे अछि रिटायर्ड पर सेकंड इनिंग्स खेलु वास्तव रे खुशी अछंती से जे गोटे समय थिला जोठी पिला मानक सहित समय बितुथिला एबे केमदी लागुछि मैडम रिटायर्ड होला पर एबे बहुत खुशी अछि जो पिला जीवन रे छाड़िली 40 वर्ष भितर एबे साहित्य जगत भितर बहुत पिला पाई सेटा सेटा मो पई बहुत खुशी से माने मो परिवार रही जाई तो सेटा किछि हरै नाहंती कहया गेले ना किछि हरै नै सेमान को किचिर मिचिर को मिस करनांती मिस करूछि जदियो बे किंतु एठी भी पाई जाउछि सेटा को किचिर मिचिर पाई जाउछि कवि लेखक मान के भितर बसी पड़ जेतले से किचिर मिचिरटा पाई जाउछि विमला सिंह काहे के लेखंती आपण तो इंग्लिश रे करिथिले पुनी ओडिया साहित्य को आपण भल पाइबा एवं सेथरे लिखिबा कोन आपण को किछि कहया पूर्व प्रथमे प्रणाम जणाउछि माटी को प्रणाम जणाउछि मो माँ बापा को जे कि मो पई साक्षात ईश्वर थिले ईश्वरी थिले प्रणाम जणाउछि ए माटीर आराध्य देवता को प्रणाम जणाउछि आपण को आपणकर न्यूज़ 7 परिवार को एवं समस्त जो माने मते आग्रह सहित डाकिचंती समस्त प्रणाम जणाउछि मु जने कहीं लेखे एक कथार उत्तर जदि देवा पड़े ताले मु कहबी जने कहूले लेखा माड़े आज्ञा ये ईश्वरीय दत्त कला बाड़ी होंती कोडे हाँ लेखा माड़े तथा ये हला एक ईश्वरीय दत्त कला जहाँ पाखरे आसुची उपरू निर्देश जिते बेले जहाँ को आसी से किछि किछि गारे दे जाए एवं सेटा परवर्ती काल रे कविता हो पारे गल्प हो पारे उपन्यास हो पारे जहाँ कि किंतु लेखिबा एक कला एवं सेटा ईश्वर को आशीर्वाद नहले केबे भी संभव नुहे एटा घरे के लेखुथिले कार प्रभाव पड़तिला यार प्रभाव पड़ছে मो माँ मो बापा मध्य जने भल गीतिकार थिले तांकर बहुत लेखा बाजिची रेडियो रे मध्य से बहुत पुरातन बाजिची तांकर कोठथिला आपण पिला बेल कोठथिला मोर पिला दिन तो मु विषम कटक रे जन्म होईची बापा थिले सेठी वेटनरी डिपार्टमेंट रे थिले तापरे आसीगलु मोर स्कूल अप टू 7th पर्यंत मु पढ़ी गंदिया तालचेर दुईटा जगह ढेंकानाल जिले मोर स्कूलिंग जाइए तापर आम नीलगिरी पलैचु बापा बदली जाइए तेणु बापा 13टा जाक जिला बदली जोड़ी जोड़ी जाइए आम सेठिकी जाइए तेणु बाहर बाहर आम समय जाइए आउ बापा एवं से बापा कथा पड़ो मु हुसैन रवि गांधी कथा आसूँ मो मन मो बापा जो जाजपुर रोड थे एवं एंटायर जाजपुर जिला सिंहबाबू डाक्तर बोली डाकती एबे भी ना आम ये पारित होचु तेणु हुसैन रवि गांधी जिते जो मत देखते भी कहते ये मोर बापा सहित एत घनिष्ठता था से एरिया थे बोली सब कहे ये मोर गोटे भौणी बोली कहते तेणु ये है गोटे साहित्यर मो माँ बापा आशीर्वाद प्रकृत में मो माँ बापा उभय नहांती किंतु से आज खुशी होते से चाहूले मो झी गोटे लेखिका हो कवि हो माने डॉक्टर हबार किछि प्रेशर नथिला विमला ऊपर नाई मो बापा थिले बीएस थिले मीर यूनिवर्सिटी डीओ होइकी रिटायर कले तेणु से लाइन मोर प्रकृत में जड़े डाक्तर लाइन जावाई पिला दिन भारी इच्छा थिला किंतु मेन प्रपोजेस गॉड डिस्पोजेस इच्छा कले जहाँ किसी हो पार ना
ईश्वर जो बाट नवा कथा चाहिए तेणु मु शिक्षक जीवन को आदरी नहीं तेणु तांकर आशीर्वाद था 40 वर्ष चाकरी करी आपण खाली ओडिशा नुहे भारत ने भारत बाहर भी मोर स्टूडेंट माने बहुत ना कमे एबे भी मोर मत एत मन रखी जुलाई 11 आसिले मो मो घर लोक जते मते शुभेच्छा जानती मो बाहर मो विदेश छात्र माने आगे मते शुभेच्छा जणे था एतिकी हला गोटे शिक्षकर परिचय होचंदी दर्पण होची छात्र माने मु जोठी चाक आपण को ई अनुष्ठान बसिची आ पछाडे मर्ध थिली 6 रु 2006 रु 13 एंटायर जागमरा गाँ जदि देखुथिबे समस्तंकर प्रिय शिक्षक शिक्षयित्री थिली मु भलरे मंदरे दुखरे सुखरे समस्तंकर किए कला विमला दी अछन जा एया मु 40 वर्ष करी आसीची जोटा कि मु रिटायर्ड पर मध्य माने आपन को पूंजी सहिता माने पूरी मंदिर रे जेमति बिमला को बिना किछि काम होबनी एटी बिमला सिंह को बिना एटा मध्य मो छात्र माने अनुभव करछंती कि तांकर अभिभावक माने अनुभव करछंती प्रकृत रे मो खाली पाठ पढेले हबो नै मो बापा मो जदा चाकरी करे गेले बापा कहले शिक्षक हबो शिक्षक केते भाई भौणी केते जणा पड़े आमे भाई भौणी तो थिलु 11 जण सब मरी मरी करी आ वर्तमान गोटिए भाई अछि 3 भौणी अछु ओहो संतना अच्छा तो बापा आपन कहले शिक्षक हबु बापा जतले जब आसिला से तो टीने चाकरी करछि 18 वर्ष होला चाकरी करी गली माने कॉलेज रे पढी सेही भितरे चाकरी कली जे तो गीत नाच सब किछि मु अभिनय सब थिरे पारदर्शिता हासिल करथिली मु भी स्टेट प्लेयर थिली मध्य कॉलेज लेवल रनिंग रे थिले एवं नीलगिरी एथलेटिक सब जगह नीलगिरी एथलेटिक एसोसिएशन से चैंपियन भी थिली मध्य खेल रे मध्य थिली षष्ठ श्रेणी रो अभिनय भी करिछि बापा भी जण एक्टर थिले तेणु ओडिसी डांस भी कर जानिछि एबे भी ये करि पारे तापरे लेखा किंतु षष्ठ श्रेणी आरंभ करथिले मीना बजार बाहरछि डॉक्टर हरेकृष्ण महताब मध्य पिठी थापुडे दैछन्ती मोर सेटा थिला कोन गोटे आशीर्वाद आ प्रोत्साहन जोटा कहते लेखा एबे सेटा उभे जाइछि जो प्रोत्साहन एबे नाही जोटे भल लेखाटे बाहरले कोन करले प्रोत्साहन बड़ माने आ दउना ना एबे प्रकृत रे न दबार कारण कोन मु जहाँ अनुभव करुच्ची कहूँ कि कौन से भाभी पारे मु कर बर्तमान कविर संज्ञा है जोटा कि गोटे जो आम रही जोटे आमर जो अंतर भितर जो रही घटटे रही से घटरे ईश्वरीय चिंता चेतना को पूरण करे कविता तेणु कविता लेखा तो सहज नुहे जिते ईश्वरंकर आशीर्वाद आसूसी जिते गारे दूसरी लिखुची जिते से गोटे लेखा को बारंबार लिखला जिते से संपूर्ण रूप प्रकाश पाँच आत्म अनुभूति भितर रोचे एवं निजे आत्मसंतोष आसूसी बाहर को गले जिते पाठक स्वीकृत से मन रखिले से कहे प्रकृत कविताटे बोली बाहर उतरला आपण देखुए प्रमेय हो समाज बहुत जो मोर लेखा भी रिसेंट बाहर था मुझे 800-900 खंडे पाई पाठकीय स्वीकृति पाई तेणु ये पाठकीय स्वीकृति ना तार कलम मन कविर केवे भी आगे जापर ना निश्चित भाव में आज आम जहाँ को डाकिचु प्रति अनेक प्रीति अनेक स्नेह अनेक भल पाइबा अच्छी आपण मानकर अच्छी तेणुक आपण मैंने कॉल करें कथा पारे विमला सिंह महोदय सहित बिल्कुल तो विमला मैडम जमी आम कथा होते ब्रेक रे पूर्व आप तो छात्रों ऊपर बहुत श्रेय दिखती आपन को जड़े लेखिका कहले आप बेसी खुशी हुंती ना संपादिका कहले ना जड़े शिक्षयित्री कहले मु जड़े शिक्षयित्री कहले मते भारी खुशी लागे सेटा मोर प्रथम प्रकृत रे वृत्ति थिला जो 40 वर्ष रे मु जेती जो जो स्कूल जाइछि एबे भी मो छाप अछि से माने पारिवारिक संपर्क रह जाइछि एई आपन को जो स्टूडियो बसछि एई स्टूडियो रे मोर 60 बहुत छात्र अछंती बहुत छात्र प्रमेय बहुत छात्र अच्छा तेणु जो जाइए मत प्रकृत में जो देखले मो छात्र मैंने मुंडिया मार्चंत बहुत बड़ ऑफिसर हेले भी से भूली ना मत ये तेंतु आजिकल जुगे जड़े शिक्षक को छात्र मैंने एभली सम्मान दबा तेणु मो निश्चित भाव में गोटे गौरवर कथा एवं मु सेटा को भूल छात्र मो शिक्षक जीवन को भूली पानी प्रकृत सेटा मो पई बहुत आपण जेतले शिक्षयित्री हेले सेतले लेखा लेखी तो निश्चय प्रभावित हेतिबो तो पिला मानक पई आपण समय देथबे लेखि सेते प्रभावित होवार किछि नाही मु तो एकाधार रे जने कलाकार थिली जोठी जाईची मतो नाची गाई रोल करी से स्कूल को कोदला गर्ल्स स्कूल हां से कोदला गर्ल्स स्कूल मोर एबे भी अवदान रही तैयारी करिक आसीची सेठी कोदला रे जते स्कूल कॉलेज ए सब रे मोर छाप रही गंजाम जिले में भी मोर एबे भी लोके मते मन पकईचंती रखिचंती सम्मान भी दउचंती तेणु खाली स्कूल जीवन में मोर जो ऑफिसर माने डायरेक्टर माने सीआई को आरंभ कर समस्ते मते एबे भी भल पाउचंती जोटा कि मु बेले बेले रिसर्च पर्सन है कि जाउची मध्य डिपार्टमेंट रे
ओके ଏବେ ବି ଅଛି। मैडम केबे भाबिले कि आपणकर अनेक कविता अनेक कथा जहाँ कि विभिन्न पत्र पत्रिका प्रकाश पाउथला ताकू गोटे बही करबा दरकार बा गोटे निज द्वारा गोटे बही प्रकाश पाइबा दरकार कारण जेकोसी स्थान रे पचरा जाय आपणकर बही संख्या केते हाँ केबे भाबिले केबे मन भीतर आसिला कि नै बही प्रकाश करबा दरकार बही बहुत ओडिशार तो को पत्र पत्रिका नाही बोधे नाही मु कहि परिबिन मो लेखा बाहरी नाही बाहरिची किंतु किंतु सब इच्छा पत्र पत्रिका तो समस्त पढु ना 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 किंतु विमला सिंह कहले आमे कहबो कि आपणकर बही दियंतु खंडे आमे बहीटिए पढिबु किंतु एबे भी आपण देखंतु मु जेते कविता टिया पढे जो कोनसे अनुष्ठान रे समते साइलेंट रे जानते सुनते पुस्तक मार सेमिति मास्टर माने जोडी कोहंते समस्त साइलेंट ही सुनंती एटा तो स्वाभाविक कथा मास्टर माने साइलेंट नहले केही काकू किछि कहि परथि नहीं नहीं सब मास्टर को पाखरे सब पिला ने जेमिति बेल कहार क्लास अछि विमला दी क्लास अछि धड़ धाड़ी पस जाइथिबे काई बाडुथले आपण केबे जीवन बाड़ेनी केवल मो कथारे मो पिला बसथिले अच्छा एटा थिला सबुदिन प्रार्थना क्लास रे नीतिवाणी पिला को कहबा ये मोर प्रथम कर्तव्य थिला तेणु पिलानकर कौच सिंगाड़ी पोछियाटू कार बोताम छिड़ी कार खंडिया किए खाइनी ए सब कम मु करी खाली पाठ पढ़ेदेले ग्रंथ कीट कले हेनी अलराउंडर डेभलपमेंट स्टूडेंट ताको दरकार मु खेल गीत नाच पिला नहीं सब जो पिला विमला दी आसती पिला निश्चय प्राइज पाए सत कथा पिला पाई स्कूल भी रेकर्ड कर खंडगिरी तार स्कूल जाइए आज मोर गोटे स्टूडेंट बीजेपी रे पढ़ुला कहला मैडम आपण मत नहीं खेल से सर्टिफिकेट मत कम देला मुझे स्टेट पाईगली तेणु पाठ पढ़ी पढ़ेदेले हेनी पिला को देखा पाखे रही मो बापा कहते शिक्षक हूँ मुझे एनालाइज करी मुझे गली शिक्षक हो कौन पुणी शिक्षार चरित्र कौन हवा दरकार मुझे अनुसार परिस्फुटन कर प्रश्न उत्तर देलेनी केबे लागिला आपनको बही प्रकाश करबा दरकार बही प्रकाश करिया को कारण आपण बही संख्या देखिले बहुत अल्प नहीं आहुरी दुईटा बही आसी जाइए मुझे आपन दे पानी धारा श्रावण कविता जो प्रबंध समग्रटा तथापि जदि 40 वर्ष आपण क्लास 6 रो लेखुतले लिखिची एक्चुअली संपादना कहया गले मो बापा कहिथिले जे सब विद्या शिखिता केतले पेट को निज पेट को पूरिया क्या हाथ पातबनी यह किंतु मुझे चाकरी भी कर कम टकर 182 टकर चाकरी करूँ से मुझे चाकरी भितर IA BA MA PhD मोर कम सर चली डिप्लोमा कर इंग्लीश कविता भी कर चाकरी काल भितर सब कर सब से प्यू पीपी थी आमर पीपी थी तेणु ये पाठ पढ़िया निशा जेहतु भल स्टूडेंट थी एबे भी मु ढेंकानाल जिले में फास्ट होती पंचम माने भल स्कॉलर थी वृत्ति भी पाऊली तेणु पाठ पढ़िया सांगे सांगे ये जो कमटा लिखाटा मु राति लेखे लेखे और जिते धरत कौट कड़े एबे भी से छोट छुआ एत जानी कि 78 मसीह मु कंटिन्यू लेखि चली आज पर्यटन बंद है प्रत्येक दिन किसी ना कि लेखे कि जो बही कथा आप कहले मोर देखिली जो बहुत अनुष्ठान जाए बही सब समस्त उन्मोचन हुए मु भाई भगवान मत साहय करता कि मुझे बहीटे करती से नेहरू जो प्रतिष्ठान थे वैकुंठनाथ मिश्र मुझे अनुष्ठान सहित जड़ित जो मो कविता बहुत उच्च कोटर प्रकृत मोर मन पड़ी गोटे कविता मुझे पढ़ुले से रमाकांत रथ यही रोटारी भवन रे मंचर ओह्लासी मत पचारि ये कविता तू केतले लिखिलु बोली ये मोर बड़ आशीर्वाद मुझे जे यही समय 10 मिनट कविता थिला मन अछि हाँ से कविता मन अच्छे से कविता थिला शीर्षक थिला स्मृति सौदागर सबु शून्यता को जाबुड़ी धरी मु जह्नरे जाइछि सोई उदास आखिरे खोजुछि अतीत सबु स्मृति को नहीं खरा वर्षा शीत काकर देहरे कलार ओढ़णा खाली घेरी रही अछि मो जीवन बुके मरु मरीचिका बाली जीवन सेजर धला ओढ़नी रे पारुनी एकाकी सोई सब शून्यता को जाबुड़ी धरी मु जह्नरे जाइछि सोई देखुछि अधीरे जीवन लफाफा भरा खाली वेदनारे लुहर बरसा बरसी जाउछि अमानिया पथ धारे अजणा राइजु फेरी आस प्रिय स्मृति सौदागर होई सब शून्यता को जाबुड़ी धरी मु जह्नरे जाइछि सोई जह्नरे जाइछि सोई जह्नरे जाइछि सोई खूब सुंदर कविता टी এবং पवित्र अछंती कि जे प्रश्न करूछंती गुड मॉर्निंग वेरी गुड मॉर्निंग गुडी मैडम आउ केपी बाबू आज्ञा सर गुड मॉर्निंग आज्ञा विमला आपा नमस्कार नमस्कार बोधे चिन्ह पारे नहीं बहुत दिन हो गलानी मु पवित्र मोहन साहू गजपति नगर भुवनेश्वर अच्छा अच्छा हाँ नमस्कार मन रखी मन पकेले जानी पारिबे आज्ञा पवित्र बाबू कौन प्रश्न प्रहराज बाबू आपन को
BJEM ର ମତେ ଚିହ୍ନା କରେଇଥିଲେ। ଆଚ୍ଛା ଆଚ୍ଛା ହଁ ହେଲା ହେଲା ସାର୍ କଣ ପ୍ରଶ୍ନ? ପ୍ରଶ୍ନ ହଉଛି ଏ କବିତାଟା ତ ବହୁତ ଭଲ ଲାଗିଲା, ସ୍ମୃତି କବିତା ଭଲ ଲାଗିଲା, ଆଉ ମ୍ୟାଡାମଙ୍କର ଅଭିନୟଟା କେତେ ରଖିଛନ୍ତି ନା ନାଇଁ ତାକୁ ସମାପ୍ତ କରିସାରିଲେନି ସେଇଟା ବୁଝିବା ପାଇଁ ଚାହୁଁଥିଲି। ଆଚ୍ଛା ଜାଣିବେ ଭଲ ଉତ୍ତର? ଅଭିନେତ୍ରୀ ବି, ଆଜ୍ଞା ଆଉ ଆଜ୍ଞା ଭଲ ଭିଲିଆନ ରୋଲ କରନ୍ତି। ତାହେଲେ ଏବେ ଜାରି ରଖିଛନ୍ତି କି ନାଇଁ ଅଭିୟ ସେ ଭିଲିଆନଗିରି କେବେ ବାହାରିଛି କି ନାଇଁ ବାସ୍ ଏଠି ଜାଣିବା ଚାପି ଆମେ ହେଇକି ରହିଛି? କଥା ହଉଛନ୍ତି କବୟିତ୍ରୀ ତଥା ଶିକ୍ଷୟିତ୍ରୀ ତଥା ସମ୍ପାଦିକା ଗୋଧୂଳି ପତ୍ରିକାର ବିମଳା ସିଂଙ୍କ ସହିତ ଏବଂ ବ୍ରେକ୍ରେ ଯିବା ପୂର୍ବରୁ ପବିତ୍ର ସାରଙ୍କର ପ୍ରଶ୍ନ ଥିଲା ଆପଣ ଅଭିନୟ ଜାରି ରଖିଛନ୍ତି କି ନାହିଁ? ପୁଣି ଭିଲିଆନ ଭିଲିୟନ ନାହିଁ ସେ ବୋଧେ ଭିଲିଆନ ଭାବିଲେ ପବିତ୍ର ଯାହା କହୁଛନ୍ତି। ଯେତେବେଳେ ଜଣେ କଳାକାରକୁ ଯେତେବେଳେ ଯେଉଁ ରୋଲ୍ ମିଳିଛି ସେଇଟା କରିବାକୁ ସେ ବାଧ୍ୟ। ସେ ଯଦି ସେଇ ଭାବ ନ ନେଲା ତାହେଲେ ତ କଳାଟା ତାର ପରିସ୍ଫୁଟନ ହେବ ନାହିଁ। କେତେବେଳେ ମୁଁ ଷଷ୍ଠ ଶ୍ରେଣୀରୁ ଅଭିନୟ କରିଛି, ମୁଁ ଅଡ଼ିସନ୍ ଆର୍ଟିଷ୍ଟ ଏବଂ ଫିଲ୍ମରେ ବି ରୋଲ୍ କରୁଛି, ଏବେ ବି ଅଫର୍ ଆସିଛି, ବହୁତ ସିରିଏଲ୍ରେ କାମ କରିଛି। କିନ୍ତୁ ମୁନାଇ ଲଭ୍ ଷ୍ଟୋରି ଲାଷ୍ଟ ଫିଲ୍ମ ମୋର କବି ସମ୍ରାଟ ଉପେନ୍ଦ୍ର ଭଞ୍ଜ ତ ପ୍ରଥମ ଫିଲ୍ମରେ ମୁଁ କାମ କରିଥିଲି। ପରବର୍ତ୍ତୀ ଏଇ ସଂଘର୍ଷରେ କରିଛି ବିଜୟ ମହାନ୍ତିଙ୍କ ସାଇଡ଼ରେ ଦୀପ୍ତି ନାଭାଲ ମୋ ଝିଅ ରୋଲ୍ କରିଥିଲେ। ତାପରେ କାଳିଆ ଭରସାରେ ବି କରିଛି, କିନ୍ତୁ ରଜନୀଗନ୍ଧାରେ ମୁଁ ଆସିଷ୍ଟାଣ୍ଟ ଡାଇରେକ୍ଟର କାମ କରିଥିଲି ବିଜୟ ମିଶ୍ର ସାଙ୍ଗରେ। ସେଇଟା ଗୋଟେ ବଡ଼ ଅନୁଭୂତି ଥିଲା। ସେତେବେଳେ ରାଧାକୃଷ୍ଣ ମଧ୍ୟ ରବି ସିଂହ ସିଆଡେ କେମିତି ମ୍ୟାଡାମ ପଶିଗଲେ ଆପଣ? ନାଇଁ ମୋ ପିଲାଦିନରୁ ସେଟା ଜବ୍ କରୁଥିଲେ ଜବ୍ କଲା ଭିତରେ ଚାକିରି ବହୁତ ଛୁଟି ନଉଥିଲେ ନା ଠକୁଥିଲେ? ନାଇଁ ନାଇଁ ଜୀବନରେ ସେଇଟା କେହି ବି କହିପାରିବେନି। ବିଶ୍ୱରେ ଆପଣ time ସମସ୍ତେ କେମିତି adjust ଶୁଣୁଥିବେ କରୁଥିଲେ? କାରଣ shooting ଠକେ ସମୟ- ନାହିଁ। shooting shooting ସମୟ ଦିନ ସମୟରେ ବେଳେ। ମୁଁ ଶନିବାର ରବିବାର ଯାଇଛି, ଆଡଜଷ୍ଟ କରିକି ଯାଇଛି। ଆଜ୍ଞା। ଶନିବାର ରବିବାର ଛୁଟି ନେଇକି ଯାଇଛି ବା ଭ୍ୟାକେସନକୁ ଦେଖିକି ଯାଇଛି। ଜୀବନରେ କେହି ବି କହିପାରେ, ସମସ୍ତେ ଦେଖୁଥିବେ ବିମଳା ସିଂ ମୋର ସିଏଲ ବଞ୍ଚେ। ପିଲାମାନେ କହନ୍ତି ଗୋଟେ ଦିନ ସ୍କୁଲ ଯଦି ନ ଯାଏ କାହିଁକି ଆସିନଥିଲେ? ମୁଁ କହିଲି ଏବେ ମୁଁ ନ ଯାହା ଆସିଲେ ଦେଖୁଛୁ କ'ଣ ଆମେ- ହେଲା ନା ଅନ୍ୟ ଅନ୍ୟ ଶିକ୍ଷକ ଥିଲେ କ'ଣ ହେଲା? ଆପଣ ଯଦି ନ ଆସୁଛନ୍ତି ଏଇ ବି ପିଲାମାନେ, ମୁଁ ରିଟାୟାର୍ଡ ପରେ ବି ଆପଣ ତ ନାହାନ୍ତି, ଆମେ ଯିବାକୁ ଭଲ ଲାଗୁନି। ଏଇ ହେଲା ମୋର ପିଲାମାନଙ୍କର ମନ୍ତବ୍ୟ। ତେଣୁ ମୋର ସିଏଲ ବଞ୍ଚେ, ଇଏଲ ବି ବଞ୍ଚେ, ତେଣୁ ମୁଁ ନେଇପାରେ ନା। କିନ୍ତୁ ଏଇ ଯେଉଁ ସବୁବେଳେ ତ ଫିଲ୍ମ କେତେବେଳେ ଯେଉଁ 8-10 ଦିନ କଥା କି 2-4 ଦିନ ସେତେବେଳେ ତ କଥା, ବହୁତ କାଁ ଭାଁ ଫିଲ୍ମ ହଉଥିଲା ଆପଣଙ୍କ ସମୟରେ। ହଁ ସେତେବେଳେ ହଉଥିଲା। ଏଇ ସଂଘର୍ଷରେ ଯେମିତି ଏଇ ଯେଉଁ ଆପଣଙ୍କର ମହାଜଙ୍ଗରେ କାମ କଲି, ପ୍ରସନ୍ନ ପାଣି ସେଠି ସିଧା କହିଲେ ଆରେ ବିମଳା ଯଦି ମୋ ସିରିଏଲରେ କାମ କରିବନି ଆଉ କିଏ କରିବ? ମୁଁ ବି ଯାଇଛି, ରାତି ରୋଲ୍ କରିଛି, କିଛି ଅସୁବିଧା ନାହିଁ। ସଣ୍ଡେ ରବିବାରରେ ବି ଯାଇ କରିଛୁ, ସେଟାରେ କିଛି ଅସୁବିଧା ନଥିଲା। ତେଣୁ କରୁଛି, ଏବେ ବି ବହୁତ କରୁଛି। ବହୁତ କାମ ଏବେ ଆସିବ କରୁଛି। ବିମଳା ମ୍ୟାଡାମଙ୍କର, ନାଇଁ, ଯେହେତୁ କରୁଛି retired ଯେ ହେଲେଣି। ବର୍ତ୍ତମାନ ସାହିତ୍ୟ ପରିବାର ଭିତରେ ଯେତେବେଳେ ପଶି ଯାଇଛି ମୁଁ ଟିକେ ତାକୁ ଅବହେଳା କରିଛି। ଅବହେଳା କରିଛି, ଯିବାକୁ ଟିକେ ଇଚ୍ଛା କରୁନି, କାରଣ ବୟସ ବି ହେଲାଣି, ସବୁ ପ୍ରକାର ଜଞ୍ଜାଳ ଭିତରେ ରହିବାକୁ ପଡ଼ୁଛି। କିନ୍ତୁ ସାହିତ୍ୟଟାକୁ ମୁଁ ଚାହୁଁଛି ସେ ପରିବାରଟାକୁ ମୁଁ ଆଉ ଟିକେ ତା ଭିତରେ ବେଶୀ ମଜି ଯାଇଛି, ଯେଉଁଟାକି ପ୍ରତ୍ୟେକ ଦିନ ମିଟିଂ ସଭା ରହିଲା ଦ୍ୱାରା ଆଉ ସମୟ ହେଉନାହିଁ ଅଭିନୟ ଭିତରକୁ ଟିକେ ଯିବା ପାଇଁ। କିନ୍ତୁ ଆସୁଛି ଅଫର। ଆଚ୍ଛା ସେ ଯୋଉ କହୁଥିଲେ ଆପଣ ବହି ପ୍ରକାଶ କରିବା କଥା, ଆପଣଙ୍କୁ ତ ପ୍ରଥମ ବହିଟି କ'ଣ ପ୍ରକାଶ କରିଥିଲା? ପ୍ରଥମ ବହିଟି ଯେତେବେଳେ ପ୍ରକୃତରେ ଜଣେ କବିର କବିତା ଯଦି ଉଚ୍ଚକୋଟୀର ନ ହେବ, ମନ ନ କିଣିବ, କେହି ଆସିବେନି, ଆପଣ ମୋଟେ ପଚାରିବେନି ସାଙ୍ଗେ ସାଙ୍ଗେ। ସେମାନେ ବେଷ୍ଟ ବିଚାରକ, ସେମାନେ ପାଠକମାନେ, ଏଇମାନେ ଯେଉଁମାନେ ବସିଥାନ୍ତି। ତେଣୁ ନିଶ୍ଚିନ୍ତ ଭାବରେ ମୋ କବିତାର କିଛି ଗଭୀରତା ଥିଲା, ଭଲ ଥିଲା, ଯେଉଁଟାକି ନେହେରୁ ଯେଉଁ ପ୍ରତିଷ୍ଠାନ ଯିଏ ସଂଯୋଗ ବୈକୁଣ୍ଠନାଥ ମିଶ୍ର ମରିକି ସ୍ୱର୍ଗରେ, ସିଏ ନେଇକିରି ମୋର ଆକ୍ଚୁଆଲି ଫାଇନାନ୍ସିଆଲ୍ ଟିକେ ଆମେ ସେତେବେଳେ କ'ଣ ବହୁତ, ଏବେ ସିନା ଚାକିରି କଲାବେଳକୁ 50-60 ହଜାର ପାଇଲୁ, ସେତେବେଳେ ଦରମା ନଥିଲା। ନାଇଁ ପାଇଥିଲୁ, କିନ୍ତୁ ସେତେବେଳେ ବହୁତ କମ୍ ଟଙ୍କା ଥିଲା ଦରମା। ଏଇ ଭିତରେ ପରିବାର ସବୁ କିଛି ଭିତରେ ରହିଲା ବେଳକୁ ମୁଁ ବହି କରିବାକୁ ସମର୍ଥ ନଥିଲା। ସେତେବେଳେ ବୈକୁଣ୍ଠନାଥ ମିଶ୍ର ମୋତେ ନେଇକି ଯାଇଥିଲେ ଆମର ମହାବୀର ପ୍ରକାଶନ ରମାକାନ୍ତ ମିଶ୍ରଙ୍କ ପାଖେ ପରିଚୟ କରିଦେଇଥିଲେ। ତାଙ୍କ ସହିତ ପରିଚୟ ସିଏ ବି 3000 ଟଙ୍କା ସେ ବାଦରେ ତାଙ୍କୁ ଦେଇଥିଲେ, ମୋତେ ଦେଇଥିଲେ, କହିଲେ ତୁ ପରେ ଦେବୁ ତାକୁ ବସିଲା। ମୁଁ ଯେତେବେଳେ ଟିକେ ସକ୍ଷମ ହେଲି ବଇନାଙ୍କୁ ଯାଇକି ଦେଲି ପଇସା, ସିଏ ଆଉ ରଖିନଥିଲେ। ସେଇ ନେହେରୁ ଯେଉଁ ପଛରେ ପ୍ରୀତି ପାର୍ବଣୀଟି ହିଁ ସେଇଟା ଉନ୍ମୋଚିତ ହୋଇଥିଲା। ଏବେ ବି ରମାକାନ୍ତ ମିଶ୍ର କାଲି ବି ମୋତେ କହୁଥିଲେ ଏ ବହିର ଯିଏ ପ୍ରକୃତରେ ପଢ଼ିବ, ପ୍ରତ୍ୟେକ କବିତା ଏତେ ଜୀବନ୍ତ ହେଇଛି, ସେ ଯଦି ଆପଣ ନିଜେ କାହିଁ ନିଜ କବିତାଟା ବିଭିନ୍ନ ଜାଗାରେ ପଢ଼ୁନାହାନ୍ତି, ପଢ଼ିଲେ ଲୋକେ ଜାଣିବେ। ମୁଁ କହିଲି ନିଜର ଡିଣ୍ଡିବ ନିଜେ ପିଟିବା ଦରକାର ନାହିଁ, ଯେତିକି ବାହାରୁଛି, ଯେତିକି ଶୁଣୁଛନ୍ତି, ସେଇଥିରେ ଯଦି ମୋର ପାଠକୀୟ ସ୍ୱୀକୃତି ରହିଲା, ମୁଁ ଆଜି ପର୍ଯ୍ୟନ୍ତ କେଉଁଠି ମୋତେ ଡାକ ମୁଁ ବସିବି ମଞ୍ଚରେ, ଏସବୁ କହିନାହିଁ ଆଜି ପର୍ଯ୍ୟନ୍ତ ନାହିଁ। କାରଣ ମୋର ତ ନିଜର ମଞ୍ଚ ଅଛି, ନିଜ ଅନୁଷ୍ଠାନ ଅଛି। ମୁଁ ଚାହୁଁଛି ମୋ ଭିତରକୁ ସମସ୍ତେ ଆସନ୍ତୁ, ମୁଁ ଏମିତି କୋଳେଇ ନେବି ସମସ୍ତଙ୍କୁ। ମୁଁ ତାଙ୍କୁ କେମିତି ପରିପ୍ରକାଶ କରିବି କବି ସାହିତ୍ୟ ଭିତରେ। ମୋର ଯେଉଁ ନୂଆ ଯୁବପିଢ଼ିମାନଙ୍କୁ ଭଲ କ'ଣ ବେଶୀ ଭଲ ପାଆନ୍ତି କି ପାର୍ବଣ? କାରଣ ଗୋଧୂଳି ପତ୍ରିକା ସେଇ ପାର୍ବଣ ସମୟର ପତ୍ରିକା। ନାଇଁ ନାଇଁ ବର୍ଷେ 4ଟା ବାହାରୁଛି, ସେ 4ଟା ଏଡିସନ ବାହାରେ, କିନ୍ତୁ ପାର୍ବଣ ସମୟଟା ପାର୍ବଣଟା ଟିକେ ନିଶ୍ଚିନ୍ତ ଭାବରେ ରହିବ। କାହିଁକି
ଆମର ଦେଖନ୍ତୁ 12 ମାସରେ 13 ପର୍ବ ଭଳିଆ ସାହିତ୍ୟ ଜଗତରେ ପାର୍ବଣ ଋତୁଟା ସମସ୍ତଙ୍କୁ ଟିକେ ସବୁ ସମ୍ପାଦକ ମାନେ ଗୋଟେ ବଡ଼ କଥା କେତେଟା ମାନେ ପତ୍ରିକା ବାହାରୁଛି ସମସ୍ତେ ଅନେଇଥାନ୍ତି ଅବଶ୍ୟ ବେଙ୍ଗାଲରେ ସେମାନେ ଗୁରୁତ୍ୱ ଦିଅନ୍ତି ବହି କିଣା ଆମର ସେଥିରେ ନାହିଁ କିନ୍ତୁ ଯେଉଁ ପତ୍ରିକାର ମାନ ଯେତେ ଉନ୍ନତ ନିଶ୍ଚିନ୍ତ ଭାବରେ ସେ ପତ୍ରିକାକୁ ଲୋକେ ସେତିକି ଗ୍ରହଣ କରିଥାନ୍ତି ନହେଲେ 60 ପୃଷ୍ଠା ମୁଁ ତାର ପ୍ରଥମେ କଲି ଗୋଟିଏ ମାସ ଭିତରେ ଗୋଧୂଳି ଯେତେବେଳେ ଚିନ୍ତା କଲି କିଛି 8-10 ଜଣ ବାହାରିକି ଇନ୍ଦିରା ପାର୍କରେ ବସିକି ଗୋଟିଏ ମାସ ଭିତରେ ମୁଁ ତାକୁ ଫଙ୍କସନ୍ କରିଥିଲି ଜୟଦେବ ଭବନରେ ରବୀନ୍ଦ୍ରନାଥ ସେନାପତି ପ୍ରିଜାଇଡ୍ କରୁଥିଲେ ସମସ୍ତେ ସଂଘମିତ୍ରା ମିଶ୍ରା ସମସ୍ତେ ଥିଲେ ଆମର ରାଜେନ୍ଦ୍ର ପଣ୍ଡା ବି ସେ ମଞ୍ଚରେ ଥିଲେ ସେ ଥିଲା 60-70 ପୃଷ୍ଠାର ମେଗାଜିନ୍ ଥିଲା ଆଜି 300 ପୃଷ୍ଠାରେ ପହଞ୍ଚିଛି କେମିତି ପହଞ୍ଚିଲା ନିଜେ ଡିଟିପି ଡିଜାଇନ୍ ମାର୍କେଟିଂ ନିଜେ କରୁଛି 11 ବର୍ଷ ହେଲା ଆଜ୍ଞା এই পত্রিকা ওড়িশার কিଏ ଅଛି সেମିତି କରିବା ପାଇଁ କୁହନ୍ତୁ ନିଶ୍ଚୟ ପାଠ୍ୟକ୍ରମ ସ୍ୱୀକୃତି ପାଇଛି ନହେଲେ କେମିତି କାମ ହେଇଥାନ୍ତା ତେଣୁ ପାର୍ବଣ ଋତୁଟା ଆମ ଜନଜୀବନର କଥା ସେଇ ସମୟରେ ମା ଆସିବେ ଯାହାଙ୍କ ଶକ୍ତି ବିନା ଆଶୀର୍ବାଦ ବିନା ସମ୍ଭବ ନୁହେଁ ଆମର କିଛି ସମ୍ଭାର ଆସିବ କିଛି ନାହିଁ ସିଏ ତ ଆସିଲେ ତାଙ୍କ ସାଙ୍ଗରେ କାର୍ତ୍ତିକ ପୂଜା ଆସିଲା ଲକ୍ଷ୍ମୀ ପୂଜା ଆସିଲା ହଁ ଲକ୍ଷ୍ମୀ ପୂଜା ଆସିଲା ସିଏ ତ ସବୁ କିଛି ନା ଆମର ତାଙ୍କୁ ଆରାଧନା କରିବା ପାଇଁ ତେଣୁ ସମସ୍ତଙ୍କର ପୂଜା ସଂଖ୍ୟା ଥାଏ ମୋର ଥାଏ ପାର୍ବଣ बिल्कुल जो पार्वण कथा कहले এবং पार्वण मानकर टीचर्स मानकर मध्ये बहुत दिन लंबा छुट्टी भी मिले तेणु ताको अपेक्षा मध्ये थाए समस्तोर प्रफुल्ल नहीं आजकल कमी गलानी बहुत कमी गलानी हेलो गुड मॉर्निंग प्रफुल्ल भाई आज्ञा नमस्कार नमस्कार कौन प्रश्न गुडी कैपिटल एवं समस्त को एवं न्यूज 7 पत्रकार को हार्दिक अभिनंदन नववर्ष शुभेच्छा आज्ञा धन्यवाद प्रफुल्ल सर कौन प्रश्न पचारि जो कहा देखी अनुप्रेरित कवितार कहा को देखि अनुप्राणित हेले हाँ ओके कहा ढेर प्रयोजन पाइछनी माने तांको उत्साह पाइछनी उत्साह काटू पाइचंदी ओके हाँ उत्साह अनेक जन पाई किसी जन ना से कही सारे बोधे आरंभ आप कार्यक्रम मिस कर अनुरोध करूँ ठीक 8टा बेलू आप कार्यक्रम देखु तार आप बहुत गुड़े प्रश्नर उत्तर आपने जानीपारे कहा सब प्रेरणा पाई खास कर कविता लिखा कविता लेखा मो बापा माँ उभय लिखुले उभय गाउले मो गीत भी गाए निश्चय भी स्कूल मानक जते ड्रामा गीत सब मो डायरेक्शन दिए दी धाड़ी गाइबेनी मैडम हां गाइबे दीटा लाइन मो निजे लेखारु गाउछे आगे आगे तुमे मोर प्रीति तुमे मोर गीति तुमे ही छंद मोर तुमे ही राग प्रीति अनुराग हृदयर झंकार आहे सत्य शिव सुंदर आहे मोर कला ठाकुर आहे मोर कला ठाकुर एते सब गीत भीतर मैडम सार को पे को गीत लिखचंदी सार को पे को गीत एमती लिखचंदी केतेबेले अरे सर माने सर सीधा सड़क में जाऊ सुनत मु लिखिची सेइटा जो स्मृति सौदागर करले मो स्वामी को देहांत परे ए 45 टी कविता सेठी उतरी थिला प्रीति पार्वण तार तथापि मुले सेथुरु गोटे कविता कहूची चाहे नाही प्रिय बरसार जल संजुआ शीतल बा जीवन नईर ए पाख से पाकु लेखुथिबि तुम ना सकाळ पक्षीर गीत शुणाइब तुमरी कल मनु रजनी गंधार बास छुटी जीव मोर ए उजुड़ा मनु फगुण लेखिब प्रीति दुआरे मो फगुण लेखिब प्रीति दुआरे मो प्रीति छंद नुआ नुआ चाहे नाही प्रिय बरसार जल संजुआ शीतल बा जीवन नईर ए पाख से पाकु लेखुथिबि तुम ना वाह खूब सुंदर पतित पावन अछंदी भुवनेश्वर गुड मॉर्निंग मॉर्निंग आज्ञा कौन प्रश्न आज्ञा कौन प्रश्न आज्ञा प्रश्न होची परिवार आउ साहित्य आसर भीतर समय केमिति देई पारछन अपा एटा मुख्य समस्या नमस्कार विमला अपा नमस्कार आउ काली प्रोग्राम आउ आज प्रोग्राम दुईटांक देखि खुशी लागिला ता भीतर धन्यवाद प्रश्न करथिबारु आज्ञा
केमती समय बांटती मैडम ता भीतर छुट्टी रे सिनेमा कले हाँ मु राति 4टारू उठे सबुदिन आज भी शुए सबुदिन बेले बेले 3:30 भी हो जाए शोला बेलू 1:30 2टा हुए प्राय प्राय 24 घंटा 2 घंटा कि 2.5 घंटा शुए तेणु मोर घर जीवन में आज पर्यटन चाकर रखी ना सबू कम निजे करे ए बयस तो सब कम करे ता भितर धर भातटा बसिला से भितर आसिक कविता लिखते कविता लिखि देथिबि कि अलग एडजस्ट करता समय को एडजस्ट करता कि डीटीवी निजे करुचे करे किंतु जब साहित्य अच्छी गोटे अनुष्ठान कौटी जावाक अच्छे मुझे अनुसार एडजस्ट करता छोट छोट पिलाने साई पड़ोसा मोर परिवार जो रहे एत भल थाए मोर परिवार समस्त सहित केतले कि दरकार मो छुआ मन छाड़ी दे पड़े थाए किंतु पाठ आसला मैंने पाठ पढ़ेबी से कहीं मु परिवार को अवहेला करना मोटे जो बढ़ेगला आउ कि आवश्यक ना जी जार सब बुझे तेणु बर्तमान मो परिवार हूँ साहित्य परिवार मुझे बहुत जत्न बनला निशा है साहित्य बर्तमान पैसा तो 60 हे साथ बयस केते हला बर्तमान 64 वर्ष चलला कहीं भी मते कहते नहीं 64 वर्ष आपन रिटायरमेंट कहले बोली 40 बेले लागुछन मते इति समत दिन मते कथा कहले माउसी मु लागुची आपण पाखरे अधिका बयस मते आपण को एते बयस मु विश्वास करूनी इति दिन पुंडे पकेथिले तेणु प्रकृत रे मो जीवन में मुझे माने कौन प्रकार मोर सब चेरमूलिका औषध खाएनि औषध खाया भल पाए थंडा फंडा हेले गंगशिल रसम एमतीका चेरमूलिका तुलसी रसम एमतीका डाक्तरखाना को भी भगवान एपर्यंत नियंतु भली आशा करुच्ची कारण खटुची प्रबल खटुची मो पाखे हिंसा देश जोड़ा कि कवि पाखे रहा कथा नहीं परश्री कथा यहाँ भी मुझे सब कहे समस्त को निजर करवा हूँ कविपण बड़पणटा है तेणु मु प्रकृत में 6ठ श्रेणी पढ़ला 7 गुड़िया पढ़ुली मो बापा मत बहुत दिखती पढ़ाई से प्रजातंत्र भल डिमांड था मन मन भावे केमती देखी कौन करेंगे माने भाग्यवश तो मो मामू घर से सैड्रे 7 गुड़ी तो परवर्त तो बड़ हो गली आसिली मिसिली बर्तमान लेख सम्मुखर मो 20 वर्ष उद्धार भर रही जुग्म संपादिका कम करुच्ची आशीर्वाद पाइली घर सहित मुझे आशीर्वाद प्रकृत में बहुत भल पाँच डॉक्टर सातगुड़िया जो भाविली प्रथम थर देखिली मुझे इच्छा करदे भगवान जहाँ इच्छा कर प्रकृत में सत चिंता थी इच्छा पूरण करेंगे भगवान मुझे जो प्रथम देखिली मुझे लोकटा षष्ठ शुणु चाहूली देखापी एवं मुझे परिवार गोटे सदस्य गला माने मो बापा मामूटा डाके बहुत स्नेह आदर करती रमाकांत रथ सेमती जहाँ को पढ़ुले आ विशेषकर रवि सिंह की भी मु प्राधान्य देती अंतपण्य जोड़ा कि प्रकृत में पिला गीति कविता संकलन अधिका प्रीति कविता हाँ गीति बापा गीति कविता किंतु आपनकर जदी कविता संकलन देखा जाए रास्ता रास्ता हाँ रास्ता जहार अंत नाही आज्ञा कोन आपनकर सेही बही रे केमिति लिखिले जे रास्ता को आपण गुटे प्रच्छद पटरे आपण लिखिले हाँ रास्ता कविता ता भीतर अछि जो रास्ता कविता रे जो दिन उन्मोचन है से दिन भगवान प्रकाश थे डॉक्टर सातगुड़िया थे रमाकांत रथ आसी ना से दिन पितुआस राउतराय थे आमर सत्यादि बलियार सिंह थे समस्ते सौरीबंधकर थे समस्ते भिन्न भिन्न दृष्टि से कविताटा को ये करथिले समीक्षा करुଥିଲେ से दिन प्राय गोटे कविता उपरे प्राय 45 मिनट आलोचना होता से कविता उपरे प्रकृत में जीवनटा गोटे रास्ता नुहे कि आप चिंता करूँ जीवनटा गोटे रास्ता आम चलीचे आसीजे जीवा पुणी जीवा आसिया भितर रास्ता सरला से रास्ता से सरला से तो सीमा हन बर्तमान आम रास्ता केबे सर आम जाने आसी जाइए किंतु धरापृष्ठ को आसीचे छुई देचे रास्ता माटीटा को छुईचे किंतु केतले माटी पुणी से स्पर्श सेटा क्या समस्त जना तो आरी भितर जो नाटकटा चली जो अंका बंका जाइए रास्ताटा से भितर केते दुख केते कष्ट केते लांछना केते ईर्षा केते आसूची शत्रु समस्ते आसुँच समस्त को मु क्या कथा शुणे मोर मु एक कवि प्रसाद मिश्र को प्रणाम करुच्ची से मत झील भली भावुले आज राजेन्द्र कुमार महांती अच्छा मंदिर प्रशासक पितुआस राउतर अच्छा प्रकृत में समस्त आ गए कथा कह जो पत्रिका करा गली समस्ते तनया गोस्वामी अच्छा सी किसी प्रश्न पचार गुड मॉर्निंग नमस्कार नमस्कार आज्ञा विमला नमस्कार बुढ़ी नमस्कार अरे तुम नुआ बही आ कौन ए बाहर कर कह कि से विषय सेटा धाराश्रावणटा बाहर उन्मोचित हम आ प्रबंध समग्रटा
যেটু উন্মোচন ହେଇନି আসি তাକୁ আনিলি টাইগেটি দুইটা একাডি বাহারছি দুটি যাক ধারা শ্রাবণ ଆଉ প্রবন্ধ সমগ্র এথর শ্রাবণরে ସମସ୍ତେ ভিজিবে তাଙ୍କ লেখা মাধ্যমରେ ମ୍ୟାଡାମ ସମ୍ପାଦନା ଆଡକୁ ଯିବା ସମ୍ପାଦନା ତ ଗୋଧୁଳି ଯେତେବେଳେ ସମ୍ପାଦନ ହଁ ସେଇ କଥା କାହିଁକି ସେଇଟା ମନକୁ ଆସିଲା ସେଇଟା କ'ଣ ହୁଏ କି ମୁଁ ଯେତେବେଳେ ପତ୍ରିକା କରୁନଥିଲି ଅନେକ ପତ୍ର ପତ୍ରିକା ମୁଁ ଆପଣଙ୍କ ଲେଖା ବାହାରୁଥିଲା? ମୋ ଲେଖା ବାହାରୁଥିଲା ଦେଖୁଥିଲି ମୋ ସାହାଯ୍ୟ ମାଗିଥିଲେ ଯେହେତୁ ମୋର ଗୋଟେ ପରିଚୟ ଥିଲା ମୁଁ କିଛି କିଛି ଆଡ଼ ସେମାନଙ୍କୁ ଆଣି ଦେଇଛି ମୋତେ ସେତେବେଳେ ମୋ ହଜବେଣ୍ଡ ଦିନେ କହିଲେ ବିମଳା ତୁମେ ତ ବୁଢ଼ୀ ତୁମେ ତ ନିଜେ ଲେଖୁଛ ନିଜେ ଇଏ କରୁଛ ତୁମ ପାଖକୁ ଆସୁଛନ୍ତି ବହୁତ ପତ୍ରିକା ବାଲା ନେଇକି ଯାଉଛନ୍ତି ବହୁତ ସମୀକ୍ଷା ବି କରିଛି ବହୁତ ଇଏ କାବ୍ୟ ଲୋକଙ୍କର ଭିକାରୀ ଧଳଙ୍କ କଥା କହିବି ସେ ଆସନ୍ତି ମୋ ଘରକୁ ମୁଁ ଏକାଦଶୀ ପ୍ରସାଦ ବୈତାଙ୍କର ବି ବହୁତ ବହି କରି ସମୀକ୍ଷା କରିଛି କହିଲେ ତୁମେ କାହିଁ ଗୋଟେ ପତ୍ରିକା କରୁନ ଟୁ ଫୁଲଫିଲ୍ ଦି ୱିଶ୍ ଅଫ୍ ମାଇ ହଜବେଣ୍ଡ ମୁଁ କହୁଛି ଆଜି ତାଙ୍କୁ ଏଇ ପତ୍ରିକାଟି କରିଛି ଯେମିତି 7ଟା ନାଁ ଭିତରୁ ମୋର ବାନ୍ଧବୀମାନେ ସରୋଜିନୀ ପଟ୍ଟନାୟକ ବସିଛନ୍ତି ଯେଉଁମାନେ ଭାଗୀରଥ ସେଠୀ ସେମାନେ ବସିଥିଲେ ଆମେ ଇନ୍ଦିରା ପାର୍କରେ ବସିଲୁ ସମସ୍ତଙ୍କୁ ଡାକିଲି ପତ୍ରିକାଟେ କରିବା ମାସେ ଭିତରେ ଆପଣ ବିଶ୍ୱାସ କରିବେ ପତ୍ରିକା ଜନ୍ମ ନେଲା ସେଇଟା ଜଗନ୍ନାଥ ଏବଂ ରଥଯାତ୍ରାରେ ହିଁ ଉନ୍ମୋଚିତ ହେଲା ତାଙ୍କ କରୁଣା ନହେଲେ କିଏ କରିପାରିବ ଅସମ୍ଭବ ଗଛର ପତ୍ର ଏଠି ଅସମ୍ଭବ ନାହିଁ ଆଜି 11 ବର୍ଷ ତଳର କଥା ମନେ ପଡ଼ୁଛି ସେ ପତ୍ରିକା ଚାଲିଛି ବନ୍ଦ କରିନି ଆଉ ପ୍ରତିବର୍ଷ ମଧ୍ୟ ସର୍ବଭାରତୀୟ ସ୍ତରରେ ମୁଁ ପୁରସ୍କାର ଦେଉଛି ଏବେ କରିଥିଲି ଡିସେମ୍ବର 19 ଆପଣ ଦେଖିଥିବେ 300 ଲୋକ ଗୀତ ଗୋବିନ୍ଦ ସଦନରେ ଭର୍ତ୍ତି ହେଇଥିଲେ ମୁଁ ଜାଗା ବି ଦେଇପାରିଲି ତାଙ୍କୁ ପୁରସ୍କାର କଥାଟା ହେବା କିନ୍ତୁ ସରୋଜ ଅଛନ୍ତି ବାଙ୍ଗାଲୋରରୁ ଗୁଡ୍ ମର୍ଣ୍ଣିଂ ଗୁଡ୍ ମର୍ଣ୍ଣିଂ ଆଜ୍ଞା ସାର୍ ସାର୍ ଉପସ୍ଥାପକ ଉପସ୍ଥାପିକାଙ୍କୁ ଅନେକ ଅନେକ ଧନ୍ୟବାଦ ଧନ୍ୟବାଦ ଆପଣଙ୍କୁ ଧନ୍ୟବାଦ ଆପଣ ଦେଖୁଛନ୍ତି ବୋଲି ଆମେ ଭଲ କରୁଛୁ ଆଜ୍ଞା ସାର୍ ଆଜ୍ଞା ସାର୍ ମୋର ବିମଳା ସିଂହ ଗୋଟେ ପ୍ରଶ୍ନ ପଚାରନ୍ତୁ ସିଏ କହିଲେ ଯେ ଶିକ୍ଷକତା ଭିତରେ ସେ କେବେ ଦଣ୍ଡ ଦିଅନ୍ତିନି ଆଜ୍ଞା ସରକାର ବି ଏବେ ଦଣ୍ଡ ମୁକ୍ତ ଅଞ୍ଚଳ କରିଛନ୍ତି ଆଜ୍ଞା କିନ୍ତୁ ଯଦି ଆମେ ଓଡ଼ିଶାର ସବୁଠାରୁ ଭଲ ବିଦ୍ୟାଳୟ ଦେଖିବା ଆଜି ପର୍ଯ୍ୟନ୍ତ ସତ୍ୟବାଦୀ ବନ ବିଦ୍ୟାଳୟ ଟପିଲା ଭଳିଆ ବିଦ୍ୟାଳୟ ହେଇଛି ଆଉ ସବୁଠାରୁ ଯଦି ଭଲ ଶିକ୍ଷକ ଦେଖିବା ପଣ୍ଡିତ ନୀଳକଣ୍ଠଙ୍କୁ ଟପିଲା ଭଳିଆ ଶିକ୍ଷକ ଆଜି ପର୍ଯ୍ୟନ୍ତ ସୃଷ୍ଟି ହେଲେଣି ଆଜ୍ଞା କିନ୍ତୁ ପଣ୍ଡିତ ନୀଳକଣ୍ଠ ଦଣ୍ଡ ଦଉଥିଲେ ନା ନାହିଁ ଆଉ ନଜିର ଅଛି ସେ ଦଣ୍ଡ ଦେଇଛନ୍ତି ଦଣ୍ଡ ପାଇଥିବା ପିଲା ଜୀବନରେ ବହୁତ ବଡ଼ ପରିବର୍ତ୍ତନ ହେଇଛି ତାହେଲେ ଦଣ୍ଡର ଆବଶ୍ୟକତା ଅଛି ନା ନାହିଁ ଦଣ୍ଡର ଆବଶ୍ୟକତା ବାବା ଚ୍ୟାଲେଞ୍ଜ ଭଳିଆ କଥାଟି ହେଲା ଭଲ ପ୍ରଶ୍ନଟିଏ ପଚାରିଛନ୍ତି ଆଜ୍ଞା ନମସ୍କାର କରୁଛି ମୁଁ କହୁଛି ଶୁଣନ୍ତୁ ଆମେ ବି ଦଣ୍ଡ ପାଇଥିଲୁ ଯେତେବେଳେ ମୋର ମନେ ଅଛି ପିଲାଦିନର କଥା ଯେତେବେଳେ ନଗର ବିଜ୍ଞାନ ପିରିୟଡ଼ ଆସିବ ମୋ ସହପାଠୀମାନେ ଏବେ ବି ସବୁ ଚାକିରି କରୁଛନ୍ତି ବହୁତ ଭଲ ହୁଏ ମୁଁ ଯେହେତୁ ହିଷ୍ଟ୍ରିରେ କବେ ବିମଳା ନିଶ୍ଚୟ ଆମର କାନ ମଡ଼ିବ ପ୍ରକୃତରେ ବହୁତ ଭଲ ହୁଏ ମୋର ସେଇଟା ନୀଳଗିରିରେ ଏବେ ବି ମୋର ସ୍ମୃତି ରହିଛି ଯେହେତୁ NCC ଚମ୍ପିଆନ୍ ଅଛି ରହିଛି ମୋର ହେଡ଼ମାଷ୍ଟର ଆସିକି ଇନ୍ସପେକ୍ଟର ହେଇଥିଲେ ସେ ବି ଦିନେ ଏତେ ଭଲ ପାଆନ୍ତି ପ୍ରକୃତରେ ମୋ ଶିକ୍ଷକମାନେ ଏତେ ଭଲ ପାଆନ୍ତି ଶିକ୍ଷକ ଶିକ୍ଷୟିତ୍ରୀମାନେ ଯେଉଁଟାକି ମୋ ସ୍ମୃତି ସବୁ ଜାଗାରେ ରହିଛି ତମାଣ୍ଡ ହଉ ଜଟଣୀ ହଉ ଖଣ୍ଡଗିରି ହଉ ଯେଉଁଠି ଚାକିରି ରହିଛି ଦଣ୍ଡମୁକ୍ତ କଥା କହିଲେ ସେତେବେଳର ଅଭିଭାବକ ଆଉ ଅଭିଭାବିକାମାନଙ୍କର ମନୋବୃତ୍ତି ଅଲଗା ଥିଲା ଆମ ପିଲା ପାଠ ପଢ଼ି ମଣିଷ ହଉ ଏହା ଚାହୁଁଥିଲେ ବାଡ଼େଇଲେ ମଧ୍ୟ କେହି କହୁନଥିଲେ ଆଜି ବି ଶିକ୍ଷକ ଆମ ଲୋମ ଟାଙ୍କୁରି ଉଠୁଛି ସେ ଶିକ୍ଷକମାନଙ୍କ କଥା ଉଠିଲେ କିନ୍ତୁ ବର୍ତ୍ତମାନ ଯାହା ହେଇଛି ବର୍ତ୍ତମାନ ପିଲା ପାଠ ପଢ଼ୁନାହାନ୍ତି ମୋ ଅନୁଭୂତି କହୁଛି କି ଖରାପ ଭାଇପାରେ ଭଲ ମତେ ବର୍ତ୍ତମାନ ବାପା ମା ମାନେ ପାଠ ପଢ଼ୁଛନ୍ତି ପିଲାଙ୍କ ପାଇଁ ସେମାନେ କାହିଁକି ମୁଁ କହୁଛି ପିଲାମାନେ ପ୍ରକୃତରେ ଯଦି କେତେବେଳେ କେଉଁ ଟିଚରଟେ ଚାପୁଡ଼ାଟେ ମାରିଦେଲା କ'ଣ ଅସୁବିଧା ହେଲା ତମ ପିଲାର ଭଲ ପାଇଁ ସେ କହିଲା କିନ୍ତୁ ସେଟାକୁ ପୁରା ନେଗେଟିଭରେ ଏଜିକେ ତ ସବୁବେଳେ ଆମ ସମୟର କଥା ଯେଉଁ ନୀଳକଣ୍ଠ କଥା ପଡ଼ିଲେ ସେ ସମୟର ସମାଜ ଆମର ସମାଜ ବହୁତ ଅଲଗା ହେଇଗଲାଣି କିନ୍ତୁ ଟିକେ ଟିକେ କଥାରେ କେଉଁଠି ଆଜିକାଲି ବିଶେଷ କରି ଶିକ୍ଷାନୁଷ୍ଠାନରେ ରାଜନୀତି ପ୍ରବେଶ କରିଛି ସେତେବେଳେ ରାଜନୀତି ନଥିଲା ଶିକ୍ଷକମାନଙ୍କୁ ଗୁରୁତ୍ୱ ଦେଇଥିଲେ ଶିକ୍ଷକ ଗୁରୁମାନଙ୍କୁ ଏତେ ମାନେ ସମ୍ମାନ ଥିଲା ସେମାନେ ସମାନ ଥିଲା ଏବେ ନାହିଁ ସେଟା କିନ୍ତୁ ଶିକ୍ଷକ ମୋ ଛାତ୍ରମାନେ ଦେଖୁଥିବେ ଯଦି ଦେଖୁଥିବେ ସେମାନେ ମୁଁ ଖାଲି ଠିଆ ହେଇକି ଅନେଇ ଦେବି ସେ ବାଟେ ଯିବେନି କିନ୍ତୁ ମୁଁ ସେମାନଙ୍କର କହୁଛି ବା ସିଙ୍ଗାନି ପୋଛିଛି କାହାର ସାର୍ଟ ଛିଞ୍ଚି କେଉଁଠି ଗୋଡ଼ ଖଣ୍ଡିଆ ହେଲା କିଏ କେଉଁଠି କ'ଣ ଅଭାବ ହେଲା ଦେଇପାରୁନି ମୁଁ କରେ କାହିଁ କରେ ମୁଁ ତ ବାଡ଼େଇନି ମୋ ପାଖକୁ ଆସନ୍ତି ପିଲାମାନେ ସେ ମାତୃସୁଲଭ ଗୁଣଟା ଯଦି ରହିଛି ଯେମିତି ନିଜ ପିଲାଙ୍କୁ ଭାବିଛେ ସେ ପିଲାଙ୍କୁ ଯଦି ସେତିକି ନ ଭାବିଛେ ସେ ଗୋଟେ ଭଲ ଶିକ୍ଷକ ହେଇପାରିବ ମାଡ଼ର ଆବଶ୍ୟକତା ନିହାତି ରହିଛି
କିନ୍ତୁ ବର୍ତ୍ତମାନ ରୁଲ ବଦଳି କିନ୍ତୁ ଯାଉଛି ଆପଣ ତ ମ୍ୟାଡାମ ବାଡେଇ ନଥିଲେ ଆମେ ତ ସମସ୍ତେ କୋଉଠି ନା କୋଉଠି ଟିକେ ମାଡ ଖାଇଥିବୁ ନହେଲେ କାନ ମୋଡା ଖାଇଛୁ କାରଣ ନିହାତି ଆବଶ୍ୟକ କାରଣ ପିଲା ଡରିବ କେମିତିକା ଶିକ୍ଷକ ବୋଲି ଡରିବ କାହିଁକି କାରଣ ତମେ ଘରେ କ'ଣ ବାପା ମା ବାଡ଼ଉନାହାନ୍ତି ବାଡ଼ଉଛନ୍ତି ସେତେବେଳେ ତ କିଏ ପ୍ରଶ୍ନ ଉଠାଉନାହିଁ ଧର ଘରେ କେଉଁ ରାଗରେ ଯଦି ଆଜିକାଲି ପ୍ରକୃତରେ କ'ଣ ହେଉଛି ବହୁ ଜାଗାରେ ଏମିତି ରାଜନୀତି ପଶି ଯାଇଛି ଯୋଉଟା କଳଙ୍କିତ କରୁଛି ଶିକ୍ଷା ଅନୁଷ୍ଠାନକୁ ଶିକ୍ଷା ଏ ଯୋଉ ରାଜନୀତି କଥା କହିଲେ ମ୍ୟାଡାମ ମୁଁ କିନ୍ତୁ ଗୋଟେ କଥା କହିବି ଶିକ୍ଷକ ମାନେ ମଧ୍ୟ ତାର ଫାଇଦା ଉଠାଉଛନ୍ତି। ଉଠାଉନାହାନ୍ତି ଅନେକ ନିଶ୍ଚିତ ଶିକ୍ଷକଙ୍କ ଭାବେ ନାଁରେ କଳଙ୍କିତ ବହୁତ ଶିକ୍ଷକ ମାନେ ଏଇ ରାଜନୀତିରେ ପଶିଛନ୍ତି ଆଜ୍ଞା। ଆବଶ୍ୟକ କିଛି ନାହିଁ ଆପଣ ମୁଁ ଯୋଉଟା କହୁଛି ଆମ ସମୟରେ ତ 100କୁ 100 ପାସ୍ କରୁଥିଲୁ ମଧ୍ୟାହ୍ନ ଭୋଜନ ଅମକ ନିକିବ କିଛି ନଥିଲା ଆପଣ ତ କୋଟି କୋଟି ଟଙ୍କା ଖର୍ଚ୍ଚ ହେଉଛି ସରକାରୀ ମୁଁ ଏବେ ବି କହୁଛି ନା କ'ଣ ଲାଭ ହେଇଛି ମୁଁ ବହୁତ କଥା ଲେଖିଛି ଏ ଭିତରେ ଆଧୁନିକ ଶିକ୍ଷା ବ୍ୟବସ୍ଥାର ଶିକ୍ଷକ ବୋଲି କହିକି ବହୁତ ଯୋଉଟା ପଢ଼ିଥିବେ କି ନାହିଁ ଦେଖନ୍ତୁ ବୋର୍ଡ ଏରେ ଜର୍ନାଲ ବାହାରିଛି ଯୋଉଟାକି ମୋ ଡାଇରେକ୍ଟର ଡାକି ମୋତେ ପଚାରିଥିଲେ କିଏ ସେ ଶିକ୍ଷକ ଡାକ ମୁଁ ତମଟା ଚାକିରି କରୁଥିଲି ସେତେବେଳେ ମୁଁ କହିଲି ମୁଁ ସାର୍ ଲେଖିଲି 18 ଚମତ୍କାର ଲେଖିଛି ଆର୍ଟିକଲଟା ଯେତେବେଳେ ଶିକ୍ଷକକୁ ସମ୍ମାନ ମିଳୁନାହିଁ ଆଜିକାଲି କାହିଁକି ମିଳୁନି ଆମର ଅଧିକାଂଶ ଶିକ୍ଷକ ମଧ୍ୟ ଦାୟୀ ଏଥିପାଇଁ କ'ଣ ଦରକାର ରାଜନୀତି କରିବା ତମେ ଶିକ୍ଷକ ଚାକିରି କରିଛ ଯାଅ ପିଲାଙ୍କୁ ନିଜର ବୋଲି ଭାବ ଅନୁଷ୍ଠାନ ସହିତ ଡେଡିକେଟେଡ ପୁରା ଡେଡିକେସନ ଯଦି ନ ଆସିଲା ତମ ପିଲାମାନେ ବା ତୁମକୁ କହିବେ ତମ ଫରରେ ବାହାରିବେ ନାଇଁ ଏଇ ଶିକ୍ଷକ ଆମର ଦରକାର ଏଇ ଶିକ୍ଷକ ଆମକୁ ଭଲ ପଢ଼ଉଛନ୍ତି ନାଇଁ ମୁଁ ମୋ ଜୀବନରେ ମୁଁ ଟ୍ୟୁସନ କରିନି ଏଇଠି ଆଉ ଆପଣ କହୁଛି ଏଇ ଯୋଉ ରାଜେଶ ଅଛି ଏଇଠି ଆପଣଙ୍କ ଚାକିରି ପଚାରନ୍ତୁ ମୋ ଘରେ ମୁଁ ରାତି ଅନିଦ୍ରା ରହିକି ମୋ ଘରେ ରଖିକି ପିଲାଙ୍କୁ ପାଠ ପଢ଼େଇଛି ଗରିବ ପିଲାଙ୍କୁ ସେମାନେ ଭଲ ପାଠ ପଢ଼ିଛନ୍ତି ଟ୍ୟୁସନ ନାହିଁ ପାଠ ପଢ଼ାଏ ନିଜେ ନେଇକି ଘରେ ରଖିକି ପାଠ ପଢ଼ାଏ କାହାଠୁ 5 ପଇସା ବି ଆଣେନି ସେଇ ପିଲା ଆଜି ଭଲ ଭଲ ମଣିଷ ହେଇଛନ୍ତି କିଏ କଲେକ୍ଟର କିଏ କୋଉଠି କେତେ ବଡ଼ କୁଆଡ଼େ ହେଲେଣି ସବୁ କିନ୍ତୁ ମନେ ରଖିଛନ୍ତି ମୋତେ ତ ଠିକ୍ ଅଛି ଶିକ୍ଷକତା ଆଡ଼ୁ ଆମେ ବର୍ତ୍ତମାନ ଗୋଧୂଳି ଆଡ଼କୁ ଯିବା ଏବଂ ଗୋଧୂଳି ପ୍ରତି ବର୍ଷ ପ୍ରକାଶ ପାଉଛି ଏଇ ଗୋଧୂଳି କଥା କହୁଥିଲି ମୁଁ ଯାଇଥିଲି ଯେତେବେଳେ ଆଶୀର୍ବାଦ ଆଡ଼ ପାଇଁ ଡକ୍ଟର ସାତଗୁଡ଼େ ତାଙ୍କୁ ମୋତେ କହିଲେ ତୁ କର ନା କ'ଣ ପାଗଳ ହେଇଯିବ କହିଥିଲେ ମୁଁ କହିଲି ମୁଁ କରିବି ତତେ ଆଶୀର୍ବାଦ କର ହଁ କରେ କହିଲେ ଯେହେତୁ ମୋତେ ଭଲ ପାଆନ୍ତି ତାପରେ ମୁଁ ଆସିଥିଲି ସରିନ୍ଦ୍ରୀ ବାରିଙ୍କ ପାଖକୁ ମରିକି ଉର୍ଦ୍ଧ୍ୱରେ ମୁଁ ଲେଖିଛି ମୋ ସମ୍ପାଦକରେ ଗୋଟେ ବର୍ଷ ସିଏ ମୋତେ କହିଲେ ବିମଳା ଯଦି ପାରିବୁ ତ କରିପାରିବୁ କିନ୍ତୁ ଯଦି କରିବୁ ସମ୍ପାଦକ ହବୁ ସମ୍ପାଦକ ମୋତେ ଏମିତି ମନ ହେଲା ବାପା କହିଥିଲେ ଯଦି ଶିକ୍ଷକ ମୁଁ କହିଲି ଶିକ୍ଷକ ତ ଚାକିରି କରେ ପୁଣି ଶିକ୍ଷକ କ'ଣ ହେବି ତର୍ଜମା କରିଥିଲି କହିଲେ ସମ୍ପାଦକ ସେଇଟା ଲେଖିଥିଲି ପ୍ରକୃତରେ ଗୋଟେ ଆଜିକାଲି ମାନେ ଏତେ ଚାଲିଛି କମ୍ପିଟିସନ୍ ବର୍ତ୍ତମାନ ସମ୍ପାଦକ ମୋତେ କହିଲେ କାହିଁକି ଏ କଥା କହିଥିଲେ ସମ୍ପାଦକ ହବୁ ସମ୍ପାଦକ ନିଶ୍ଚିନ୍ତ ଭାବେ ମୋ ଏଡିଟୋରିଆଲ ସମ୍ପୂର୍ଣ୍ଣ ଭିନ୍ନ ଏବଂ ଚାଲିଛି ତ ବର୍ତ୍ତମାନ 11 ବର୍ଷ ହେଲା ଚାଲିଛି ମାନେ ଆଦତ ଅଛି ମାନେ ଏଇ ଯେଉଁ ସମ୍ପାଦକୀୟ ଭିତରେ ମୁଁ ସବୁ କିଛି ଲେଖୁଛି ଖୋଲା ଲେଖୁଛି ମଧ୍ୟ ଆଉ ଲୋକେ ଗ୍ରହଣ କରିଛନ୍ତି ବିଲକୁଲ लोक ग्रहण करुछंती लोक भल पाउछंती तांकर किछि कविता सुनिबा आहुरी अनेक कथा जानिबाकू पाइबा आमे कथा होछंती कवयित्री बिमला सिंह को सहित जाको सहित मन खोला कथा हो जे एक्चुअली से मन खोला कथा कहउछंती निज विषय रे निज लेखा विषय रे निज छात्र छात्री मान को विषय रे निज जीवन रा रास्ता विषय से केते अंका बंका रास्ता दी जाइछंती केते हडल्स हम्प्स क्रॉस करिछंती से विषय रे कथा होछंती इतिश्री अछंती टेलीफोन रे गुड मॉर्निंग हेलो हेलो आज्ञा नमस्कार कोड कोतले मु बळसपल्ली एरोड्रोम एरिया रु कहउतली तिश्रीपति अच्छा पचारदु आउ अपा बहुत अपांकर बे जो गोधुली बही प्रकाशित करथिले से लेखार संपादिका से गोधुली बही रो आउ से बहुत माने सुसाहित्यिका आ से बहुत विज्ञ व्यक्ति आ तांकर लेखा ओडी को बहुत माने अच्छा एटा तो आमे आरंभ रो कहिसन आपनकर किछि प्रश्न अछि प्रश्न अछि हेलो आपनकर किछि प्रश्न अछि मैडम नहीं अपा को बड़ अपा तो बहुत भलो तांकर सब इए रे मु जाए मु भी कविता पाठ करे काली भी जाइथिली एठी हेतला जो गोदावर्ष साहित्य संसद रे हेतला अपा बहुत माने जाइथिले सुसंयोजिका हे कि ओके थैंक यू आपण आपनकर कविता एमते लिखु थांदु एवं आम पाखु को पठौ थांदु आपण को पुस्तक गुडी को पठौ थांदु मो पाखु को तबे आपण मध्ये रास्ता को धरि बसचंदी कोन सुनेबे रास्ता को अनुभूति सुनेबे सेही रास्ता का नामकरण करा प्रथम कविता होची रास्ता से टुटे पढी सुनाउची कवितार शीर्षक रास्ता रास्ता तो अनेक दूर काहे के अनादि कालरू जुग पर जुग लंबिछि जे लंबिछि माटीरू आकाश आकाशरू माटी खाल ढीप अंका बंका बंधुर शिलार अनेक भग्नाशरे केते रूपरे केते परिपाटरे
ରାସ୍ତା ତ ଅନେକ ଦୂର କାହିଁ କେଉଁ ଅନାଦି କାଳରୁ ଯୁଗ ପରେ ଯୁଗ ଲମ୍ବିଛି ଯେ ଲମ୍ବିଛି ମାଟିରୁ ଆକାଶ ଆକାଶରୁ ମାଟି ଖାଲ ଢିପ ଅଙ୍କା ବଙ୍କା ବନ୍ଧୁର ଶିଳାର ଅନେକ ଭଗ୍ନାଶରେ କେତେ ରୂପରେ କେତେ ପରିପାଟିରେ ହେଲେ ଏ ରାସ୍ତା ଏମିତି ସେମିତି ରାସ୍ତା ନୁହଁ ଜନ୍ମରୁ ମୃତ୍ୟୁ ଯାଏ ବିଚିତ୍ର ତନ୍ମୟତାର ଅଦୃଶ୍ୟ ଅନୁଭବର ଆସିବା ଯିବାର ଅଭିନୟ ଭିତରେ କେତେ ମହଲତ କେତେ ଅହଙ୍କାର କେତେ ତ୍ୟାଗ କେତେ ପାପ କେତେ ପୁଣ୍ୟ ଆଉ ନାନାବାୟ ଗୀତର ଛନ୍ଦରେ ଈଶ୍ୱରୀୟ ଚେତନାର ସ୍ୱରରେ ଶିଳ୍ପୀର ତୁଳିରେ କବିର କବିତାରେ ପୁଷ୍ପିତ ବିଧୁର ବସନ୍ତର ଗୀତରେ ଏ ରାସ୍ତା ଧୀରେ ଧୀରେ ଖୋଲିଯାଏ ଓଙ୍କାର ଧ୍ୱନିରେ ଗହ ଗହ ବାସ୍ନାରେ ପ୍ରାଣପକ୍ଷୀ ଚାହିଁ ରହେ ଅମୁହା ଦେଉଳକୁ ଚିର ଶାଶ୍ୱତ ଚିର ସତ୍ୟ ସେଇ ଅଫେରା ରାସ୍ତାକୁ ପ୍ରାଣପକ୍ଷୀ ଚାହିଁ ରହେ ଅମୁହା ଦେଉଳକୁ ଚିର ଶାଶ୍ୱତ ଚିର ସତ୍ୟ ସେଇ ଅଫେରା ରାସ୍ତାକୁ କର୍ମଫଳ ଖାଇ ଖାଇ ଜୀବନର ଗୀତ ଗାଇ ଗାଇ ହରିନାମ ସତ୍ୟ ହେ ରାମ ନାମ ସତ୍ୟ ହେ ହରିନାମ ସତ୍ୟ ହେ ରାମ ନାମ ସତ୍ୟ ହେ ଉଚାରି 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 ଏ ଥିଲା ରାସ୍ତା খুব সুন্দর কবিতাটি ম্যাডাম কবিতা লেখিলা বেলে যেথরে কি ছন্দকু দেখা যায়নি কিন্তু গীতি কবিতা লেখিলা বেলে সেটি ছন্দর আবশ্যকতা পড়ে আপন তা ভিতরে কেবে ছন্দি হেইনাতে কবিতা ହଁ ଛନ୍ଦି ହେଇଛି কবিতা ଗୋଟେ ଅଛି মুক্ত ছন্দ মুক্ত কবিতা ছন্দর ଯୋଉଟା କି କଥା। ମୁଁ ପଢିଲି କିନ୍ତୁ ମୋର ରିଦିମ ରହୁଛି କବିତାରେ হ্যাঁ ଯାହା ପାଇଲେ ତା ଲେଖିଦେଲେ ହେବନି ଆରମ୍ଭରୁ ଶେଷ ଯାଏ ତାର ଲିଙ୍କ ରହିବାର ଅଛି କବିତାର ଭାବ ରହିବାର ଅଛି ଆଜିକାଲି ତ ବହୁତ କବିତା ବାହାରୁଛି ଆପଣମାନେ ପଢୁଥିବେ ଆଧୁନିକ ନିଜ ଅନୁଭବ କବିତା କରୁଥିବେ କଣ? ଆଧୁନିକ କବିତା ନାଁରେ କାହା ଶୀର୍ଷକ ସହିତ ମଧ୍ୟ ଭାବର ନଥିବ କିଛି ଶେଷ ପର୍ଯ୍ୟନ୍ତ କିନ୍ତୁ ତାପରେ ଗୀତି କବିତା ଗୋଟେ ଅଛି ଯୋଉଟା ଗାୟନ ଯୋଗ୍ୟ ଆଜ୍ଞା। ତାଇ ତାର ଅନ୍ତର ଅଛି ଆଉ ଗୋଟେ ଅଛି ଛନ୍ଦ କବିତା ଛନ୍ଦ କବିତା ମଧ୍ୟ ରହିଛି ଛନ୍ଦ କବିତାରେ କିଛି ନାହିଁ ଗୀତି କବିତାରେ ଯେମିତି ଯତିପାତ ଦରକାର ସେମିତି ନାହିଁ ଏ ପ୍ରକାର କବିତା ରହିଛି କିନ୍ତୁ ମୋର ସବୁ ଯାକ ସେ ଛନ୍ଦ ଭିତରେ ମୁଁ ସେଇଥିପାଇଁ ତ ବାନ୍ଧି ହେଇଯାଇଛି ବୋଲି ମୋର ବେଶୀ ଗୀତି କବିତା ମୁଁ ପ୍ରକାଶ ପାଇଛି ଏବେ ଗୀତି କବିତାରୁ ଏଇ ଛନ୍ଦମୁକ୍ତ କବିତା ଲେଖିଛି କିନ୍ତୁ ବର୍ତ୍ତମାନ ପ୍ରବନ୍ଧ ଆଡ଼କୁ ଟିକେ ମୁଁ ହେଇଛି ବର୍ତ୍ତମାନ ପ୍ରବନ୍ଧ ବହୁତ ପ୍ରକାଶ ପାଉଛି ବିଭିନ୍ନ ପତ୍ରପତ୍ରିକାରେ ଉତ୍କଳ ପ୍ରସଙ୍ଗରେ ମୁଁ 25 ବର୍ଷ ହେଲା ଲେଖୁଛି ଆଜି ନୁହେଁ ବହୁତ ଆର୍ଟିକଲ ମୋର ବାହାରୁଛି ବିଭିନ୍ନ ପତ୍ରପତ୍ରିକାରେ ବାହାରୁଛି ଆର୍ଟିକଲ ବି ଦେଉଛି ତ ତାକୁ ଆପଣ ଚାହିଁଲେ କି ଗୋଟେ ବହି କରିବେ ବୋଲି ସେ ହଁ ପ୍ରବନ୍ଧ ସେଇ ବହିଟା ଚାଲିଛି ଉନ୍ମୋଚିତ ହବ আজ্ঞা তেবে গোধূলি বেলে যেতবে গোধূলি প্রকাশ করতে সেতবে তো অনেক জনকর কবিতা বা গল্পকু আপন প্রকাশ করিয়া পাই দায়িত্ব নিয়ন্তি কিছু কবিতা বা গল্পকু আপন ডাস্টবিন কু ফোপাড়িছন্তি না ମୁଁ ତ ଯିଏ ଯାହା ଫୋପାଡ଼ିନି। ଦେଲା କ'ଣ ଛପାଇ ନା, ଦିଅନ୍ତି? ନା ମତେ ସରେନ୍ଦ୍ର ବାରିକ ଥିଲେ ଏଡିଟର ହବ ଏଡିଟର ମୁଁ ତାକୁ ଦେଖିଛି ବାରମ୍ବାର ପଢିଛି ଆବଶ୍ୟକ ହେଲେ ତାକୁ ଯୋଉଠି ମୁଁ ଚେଞ୍ଜ କରିଛି ତାକୁ ପଚାରିଛି ପଚାରିଲା ପରେ ସେ ମୋତେ ପଚାରିଛି କାହିଁକି ଏଇଟା ମୁଁ ତାକୁ ବୁଝେଇ ଦେଇଛି ଏଇଟା ଏଇଠି ରହିବା କଥା ଏମିତି ହେବା କଥା ମୁଁ ତାକୁ କାଟି ନା ଅପା ଯୋଉଟାକି ମୁଁ ଉଦାହରଣ ଦେବି ମାନସ ପଟ୍ଟନାୟକ ସାକ୍ଷୀ ଗୋପାଳର ମୁଁ ଗୋଟେ ଗପ ସେ ପଠେଇଥିଲା ମୁଁ ତାକୁ କାଟିଥିଲି ଏଇଟା ମୁଁ ପଚାରିଲି କହିଲା କାହିଁକି ମୁଁ କହିଲି ଅପା ସେ ବୁଝେଇ ଦେଇଥିଲା ବୁଝେଇଲା ପରେ ମୁଁ ତାକୁ ସେ ଭଲ ଲେଖୁଛି ହେଲା ଗ୍ରହଣ କରିଛନ୍ତି ଲୋକେ ଯୋଉଟାକି ଆମେ ଚେଞ୍ଜ କରୁଛୁ ରୀତା ଅପରାଜିତା ଗୋଟେ କବିତା ବି ଦେଇଥିଲେ ମୁଁ କହିଛି ରୀତା ମା ଦେଖେ କବିତାଟା ଏମିତି ଲେଖିବା କଥା ନାହିଁ ଅପା ଆପଣ ଯେମିତି କହିବେ ସେଇଟାକୁ ଆମେ ଗ୍ରହଣ କରିବୁ ସେଇଭଳିଆ ମୁଁ ଲେଖ କେମିତି ଲେଖିବା ଦରକାର କେମିତି ରହିବା ସମସ୍ତେ ଗ୍ରହଣ କରିଛନ୍ତି ଆପଣଙ୍କର ଏଥର ଯେଉଁ କଥାରେ ଯେଉଁ ରାଜେଶ ପୂଜାରୀ ପାଇଛି ସେ କହିଛି ତା ସାକ୍ଷାତକାର ଯେ ମୋର ପ୍ରଥମ ଜୀବନ ହେଇଛି ଗୋଧୂଳିରୁ ଆରମ୍ଭ ଅଛି ସାହିତ୍ୟ ଜୀବନ ଆରମ୍ଭ ଅଛି ଆମେ ଯଦି ତାଙ୍କୁ ଯେମିତି ମୋ ପିଲାଙ୍କୁ ପାଠ ପଢ଼ଉଥିଲି ଯୋଉଟାକି ବତଉଥିଲି ସେମିତି ଯଦି ନ କରିବା ହାତ ଧରି ନ ନୂଆ, ଶିଖେଇବା, ହାତ ଧରି ଯୋଉ ଶିଖେ। ଆଗ କରୁଛି, ପିଢ଼ି କେମିତି ଗ୍ରହଣ କରୁଛନ୍ତି କେହି ମୋତେ ଜୀବନ୍ତ କାହିଁକି ମୋର କାଟିଦେଲ କାହିଁକି ଚେଞ୍ଜ କର ମୋତେ ପଚାରି ନାହାନ୍ତି তেবে বর্তমান সোশ্যাল মিডিয়া আসিবা পরে অনেক সাহিত্যিক সৃষ্টি হইছন্তি এবং সবু সাহিত্যিক চাহুছন্তি রাতারাতি সুপরস্টার হবা পাই ମୋର କେତେ ସେୟାର ହଉ ମୋର କେତେ ଲାଇକ୍ ହଉ এবং କମେଣ୍ଟ কবিতা গল্প চুরি মধ্যে হଉଛି ଚବୁଛି ଏଇଟା ଏକ ବାସ୍ତବ ସତ କଥା କହିଲେ ଶୁଣନ୍ତୁ ପ୍ରକୃତ ସାଧକ କେବେ ବି ଚାହିଁବ ନାହିଁ ମୋତେ ମୁଁ ରାତାରାତି ଲମ୍ବି ଧାଡ଼ି ହେଇଯିବା ପାଇଁ ବା ଯେଉଁ ପଇସା ଦିଆ ପୁରସ୍କାର ସବୁ ଚାଲିଛି ବର୍ତ୍ତମାନ ସାହିତ୍ୟ ବେପାରୀମାନେ ଏ ଜଗତକୁ ଆସିଛନ୍ତି ବିଶେଷ କରି ଆପଣମାନେ ଏ ମିଡ଼ିଆ ଲାଇନ୍ ଅଛନ୍ତି ମୁଁ ମଧ୍ୟ ମିଡ଼ିଆକୁ ଦୋଷ ଦେବି ମିଡ଼ିଆ ମାନେ ମଧ୍ୟ ମୁହଁଚା କାରବାର କରୁଛନ୍ତି ଯିଏ ବହୁତ ବଡ଼ ବଡ଼ ପଦରେ ଅଛି ତାର ଷ୍ଟାଣ୍ଡାର୍ଡ ଥାଉ ବା ନଥାଉ ନାଇଁ ଆପଣ ବି ଗୋଟେ ପତ୍ରିକା କଲା ବେଲେ ତ ଆପଣ ବି ଗୋଟେ ପତ୍ରିକା କଲା ବେଲେ ବି ଆପଣ ମାନେ ବି ତ ବଡ଼ ବଡ଼ ସାହିତ୍ୟିକ ମାନଙ୍କୁ ଲେଖା ମାଗୁଛନ୍ତି ଆପଣ ମୋ ପତ୍ରିକାରେ ଦେଖନ୍ତୁ ମୁଁ କେବେ ହେଲେ ବଡ଼ମାନଙ୍କୁ ଦେଇନି ବେଶୀ ଯାଇସିଛି ନୂଆ ମୁହଁକୁ ମାନଙ୍କୁ ଚାନ୍ସ ଦେଇଛି ମୁଁ ନେଇଛି ସରିବନ୍ଧୁ କରଙ୍କୁ ନେଇଛି ରମାକାନ୍ତ ରଥଙ୍କୁ ନେଇଛି ସାତଗୁଡ଼ି ତ ନେଇଛି ସାକ୍ଷାତ କରିଛି କିନ୍ତୁ ଆପଣ ଦେଖନ୍ତୁ ମୋର ଆରମ୍ଭରେ ପର୍ଯ୍ୟନ୍ତ ବହୁତ ନୂଆ ପିଢ଼ି ଅଛନ୍ତି ଏଇ ସଂଖ୍ୟାଟାରେ ପାର୍ବଣ ସଂଖ୍ୟାରେ ଦେଖନ୍ତୁ ଅନେକ ନୂଆ କାହିଁକି ଆମେ ସେମାନଙ୍କ ସମୟ ଗଲା ଆଶୀର୍ବାଦ ତାଙ୍କର ନବା କିନ୍ତୁ ନୂଆମାନଙ୍କୁ ପରିଚୟ ସୃଷ୍ଟି କିଏ କରିବା କରିବ ଦରକାର। ପରିଚୟ ପର କିଏ ପିଢ଼ି କରିବ? କେମିତି ତିଆରି ଗୋଟେ ହବ? ସେମାନେ ବି ଏଇ ପତ୍ରିକା ମାଧ୍ୟମରେ ପରିଚୟ ତାଙ୍କର ଆସିଛି ସେମାନେ ଡାଇରେକ୍ଟ ତାଙ୍କ ପତ୍ରିକା ବହି କରିନାହାନ୍ତି
पत्रिका माध्यम से आसीचंती तांकर आशीर्वाद हमर सबुबले ପାଇଁ काम्य आज्ञा କିନ୍ତୁ ଆମେ ନୂଆ ପିଢ଼ି को जदि पत्रिकाटे न आनिबो ताको चिनिबो के समाज के चिनिबो ताको पत्र पत्रिका संवाद पत्र रे न बाहला तांको तांकर କିନ୍ତୁ ପତ୍ରିକା ବିକ୍ରି ମଧ୍ୟ ହଉନାନି ପତ୍ରିକା ବିକ୍ରି ମଧ୍ୟ କମି ଯାଉଛି ଯେହେତୁ ସେଠି ଯଦି ବଡ଼ ଲୋକଙ୍କର କବିତା ନାହିଁ ବା ଗଳ୍ପ ନାହିଁ ସୂଚୀପତ୍ରରେ ତାହେଲେ ସେ କବିତା ମଧ୍ୟ ସେ ପତ୍ରିକା ବିକ୍ରି ହଉନି ମୁଁ ଏଟା ଗ୍ରହଣ କରିବେନି ମତେ କାହିଁକି ନା ମୁଁ ଏବେ ଯାଇଥିଲି କାଦମିନ ହାଟରେ କହିଛି ମୁଁ 7000 ଟଙ୍କାର ବହି ବିକିଛି ଆଚ୍ଛା ହେଲା କାହିଁକି ଖାଲି ଯେ ବଡ଼ ମାନେ ରହିବେ କି ମୋର ତ ବଡ଼ ମାନେ ଅଛନ୍ତି ବର୍ତ୍ତମାନ 11 ବର୍ଷ ପରେ 7000 ଟଙ୍କା ଯେତେବେଳେ ପ୍ରଥମ ବର୍ଷ ପ୍ରକାଶ କରିଥିଲେ କେତେ ହଜାର କରିଥିଲି ମଧ୍ୟ ସବୁ ଯାକ ବହି ବିକ୍ରି ହେଇଥିଲା ଖଣ୍ଡେ ବହି ମୋ ପାଖେ ଅଛି ଆରେ ଭଲ ଲେଖୁଛନ୍ତି ପିଲାମାନେ ଏବେ ନୂଆ ପ୍ରତିଭା ମାନେ ଏତେ ଚମତ୍କାର ଲେଖୁଛନ୍ତି କହିବାକୁ ନାହିଁ ତେଣୁ ସେଇମାନଙ୍କୁ ମୁଁ ବେଶୀ ଗୁରୁତ୍ୱ ଦେଇଛି ତାଙ୍କର ଯେ ନଥିଲେ ହବନି ବହି ବିକିବନି ସେ କଥା ନାହିଁ ମୋର ସବୁ ସେକାନେ ସେମିତି ନାହିଁ ସେ ଭାବିଦେଲେ ଗୋଟେ ସମ୍ପାଦକ କେବେ ବହି କରିପାରିବନି ଆଗେଇ ପାରିବନି ମୋଟେ ହେଲେ ତେଣୁ ଆମେ ନୂଆ ପିଢ଼ି ନୂଆ ପୁରୁଣା ସମସ୍ତଙ୍କୁ ଦେବା କିନ୍ତୁ ପୁରୁଣା ମାନଙ୍କୁ କମେଇ ଦେଇକି ନୂଆ ମାନଙ୍କୁ ଅଧିକ ମୋର ଏଟା ସୁନ୍ଦର କଥା କି ମୁଁ ବି ବହୁତ ନୂଆ ଏଙ୍କଟେ ମତେ ସୁଯୋଗ ଦିଅ କଣ ଶୁଣିବେ ମୁଁ ଆଉ ଗୋଟେ କବିତା ଶୁଣୁଛି ଦେଖ ଆସୁଛି ଚନ୍ଦ୍ରଭାଗା ଆସୁଛି ମେଳା ଆସିଲା ସେ ଚନ୍ଦ୍ରଭାଗା ଉପରେ କବିତାଟା ଦେଉଛି ଯୋଉଟାକି ମୁଁ ସେଇଠି ଯାଇଥିଲି ସେ ଗୋଟେ କୋଣାର୍କ ସାହିତ୍ୟ ହଉଥିଲା ମୁଁ ସେଇଠି ଏଇ କବିତାଟିକୁ ଲେଖିଥିଲି ସେଟା ବହି ଅଛି କବିତାର ଶୀର୍ଷକ ଅଛି ଚନ୍ଦ୍ରଭାଗା ଚନ୍ଦ୍ରଭାଗା ତୁମ ଅନନ୍ତ ଅଭିନୟ ଦୋହଲି ଯାଏ ସକାଳର ସୁନେଲି କିରଣେ 1200 ବଢ଼େଇର ସମ୍ପର୍କର ଛାଇ ସମୟର ମରୁବାଲିକାରେ କାନ୍ଦିପାରେ ନା କି ହସି ବି ପାରେ ନା କୋଇଲିର କୁହୁତାନ ମଳୟରୁ ପାଇ ବି ପାଏ ନା କୁହ କୁହ ଚନ୍ଦ୍ରଭାଗା କାହା ପାଇଁ ତୁମେ ଅଭୁଲା ସ୍ମୃତିର ପାଲଟି ଯାଅ କାହାଣୀ ପ୍ରୀତିର ଅଳକା ନନ୍ଦା ଫୁଲର ଫସଲ କାହା ପାଇଁ ଦୁଃଖର ଗଜଲ ସାତ ସପନର ତାରା ଫୁଲ ଆଉ ବ୍ୟଥାର ଚକରେ କୁହ କୁହ ଚନ୍ଦ୍ରଭାଗା ତୁମେ କି ପାରିବ ଛାଣି ଧର୍ମା କି ବିଷୁ ମହାରଣା ଅବା 1200 ବଢ଼େଇଙ୍କର ଅକୁଆ ଅବୁଝା ହୃଦୟର ଲୁହଭରା କାହାଣୀ କୁହ କୁହ ଚନ୍ଦ୍ରଭାଗା ତୁମେ କି ପାରିବ ଛାଣି ଧର୍ମା କି ବିଷୁ ମହାରଣା ଅବା 1200 ବଢ଼େଇଙ୍କର ଅକୁଆ ଅବୁଝା ହୃଦୟର ଲୁହଭରା କାହାଣୀ ଅତୀତ ଗର୍ଭରୁ କୋଣାର୍କ ଦେହରୁ ଅବା ପ୍ରସ୍ତର ଗାତ୍ରରୁ ଜୀବନ୍ତ ସାକ୍ଷୀଟିଏ ହୋଇ କୁହ କୁହ ଚନ୍ଦ୍ରଭାଗା ପାରିବ କି ଫେରାଇ ଅତୀତ ଛାତିରୁ ବାରି ବରକୋଳିର ପ୍ରୀତିର ପରଶ ରକ୍ତର ସମ୍ପର୍କେ ଛନ୍ଦା ମମତାର ଅନ୍ତରଙ୍ଗ ସଂଳାପ ଶିହରିତ ମନ ପ୍ରାଣ ଆଲୋକର ଅରୁଣିମା ନିସ୍ତରଙ୍ଗ ସମୁଦ୍ର ଏଇ ବାଲି ସେଜୁ କୁହ କୁହ ଚନ୍ଦ୍ରଭାଗା କାହା ପାଇଁ ପାଲଟିଛ କାହାଣୀ କାବୁକୁରେ ଲମ୍ବାଇଛ ଗର୍ବର ଗଜରା ନିଶବ୍ଦରେ ଖେଳୁଅଛ ଚକା ଚକା ଭଉଁରୀ ନିର୍ଝୁମ ରାତିର ଘନ ଅନ୍ଧକାରେ ସ୍ୱପ୍ନ ଭିଜା ମନକୁ ଛଡ଼ାଇ ସକାଳ ସୂର୍ଯ୍ୟର କୁହ କୁହ ଚନ୍ଦ୍ରଭାଗା କାହା ପାଇଁ ସାଦିଅଛ ପ୍ରତାରିତା ଜୀବନର ଗତିପଥେ ସାଉଁଟିଣ ଯେତେ ସବୁ ଶୂନ୍ୟତା ନିହାଣ ମୁନର ନିସ୍ତବ୍ଧତା ଝାଉଁ ବଣର ଅନ୍ୟମନସ୍କତା ସମୟର କଷଟି ପଥରେ ପରସ୍ତ ପରସ୍ତ ଦୁଃଖ ଉତାରି ଉତାରି ସାଗର ଛାତିରେ ତୁମେ ହରାଇଛ ତୁମ ସତ୍ତା ଧର୍ମପଦ ପରି କୁହ କୁହ ଚନ୍ଦ୍ରଭାଗା ତୁମ ଗୁଣ ଗାଇବାକୁ ଋତୁଛାରା ମନ କିମ୍ପା ହଜେ ଅସୁମାରୀ ପ୍ରଶ୍ନର ସେଜରେ ସାଗର ସେପାରେ ଶିଳ୍ପୀର ନିହାଣ ମୁନ ଫେରିଯାଏ ନିସଙ୍ଗତା ପାଶେ ଶେଷ ସଂକଳ୍ପର ଗଣିତ କଷାରେ ତୁମେ ହାରିଯାଅ 1200 ବଢ଼େଇଙ୍କ ପରି ନିରାଶର ମରୁବାଲିକାରେ କୁହ କୁହ ଚନ୍ଦ୍ରଭାଗା କୁହ খুব সুন্দর কবিতাটি দীর্ঘ কবিতাটি ଥିଲା এবং নিহাতি ভাবে আপনাকে মধ্যে ভাল লাগিথিব যাও আপন সময় দেলে বহুত বহুত ধন্যবাদ নমস্কার ସମସ୍ତଙ୍କୁ ଧନ୍ୟବାଦ আউ কি অছন্তি কাহাକୁ ଦେଖିବା ପାଇଁ ଚାହୁଁଛନ୍ତି ବ୍ରେକଫାଷ୍ଟ ଓଡ଼ିଶାରେ ସ୍କ୍ରିନରେ ଆମ ନମ୍ବର ଅଛି ହ୍ୱାଟ୍ସଆପ୍ କରିପାରିବେ ଥ୍ୟାଙ୍କ ୟୁ ଭେରି ମଚ୍ ବାଏ ବାଏ